ਕਾਲੇ ਆਪਣੀ ਵਾਲੇ ਪਿਆ ਜੇ ਹਾਂ ਤੇ ਬੁਰੇ ਖਾਂ ਜੀ ਬੇਨਾ ਇਹ ਖਾਂ ਲੇ ਆਤੇ ਦੇ ਸ਼ਾਂ ਸ਼ਾਂ ਲੇ ਆਤੇ ਦੇ ਬਲਾ ਜਾ ਕਾਲੇ ਬਲਾ ਲਗਾ ਜੀ 3000 ਨੀਨੀ ਬਲਾ ਪੇ ਮਲੇ 1500 ਲਾ ਨਾ ਦਾ ਅਲੋਂ ਵੇਂ ਮਾ ਬਿਆ ဒီနှခါဒီညစီရဒီလက်ရှိပြတဲ့ဝယ်စားညစီရပဲကျွန်တော်တို့ရှမ်းရှမ်းတော့ပဲဘလောက်နဲ့ရော400ဘလောက်လဲ400နဲ့နော်400နဲ့ကိုဝယ်ဘူးရနော်55တက်တမ5ပေါ့ကျွန်တော်တို့ဝင်းဆိုင်က55ခွဲပေါ့55ခွဲပါနော်အလုံးအရှမ်းစစ်ပါဆေးထည့်ထားခြင်းမရှိဘူး6သား6စီကောင်းတယ်6သားကောင်းတယ်ပေါ့ဗျာနော်2000ပြောနေတယ်လက်ကောက်တွေရတော့တခြားကြည့်ရပါတယ်အောက်ကျခွင့်မရှိဘူးကျိုးမရှိဘူးနော်ယူဆရပါဟာနင်းနေပြောကြည့်အောင်ຢາပိုင်းရမလားຢາပိုင်းကျွန်တော်လက်1000ຢາပိုင်းໃຊ້တယ်ဘာညစ်လက်ထပ်ထပ်နေလားโอเคအနားမပါဘူးပြ6ခဏနော်ဟုတ်လို့ဟုတ်တယ်ဟုတ်တယ်အားလေးအလုံးဝဲပါနော်ပုံလုံးလာတယ်လားနော်လက်ကောက်ကြိုက်တဲ့အကိုတွေရှိအမားတွေရှိနော်ကျွန်တော်တို့ကိုလက်ဆောင်ပေးဖို့ရှိရင်လည်းပြောကောင်းကောင်းလေးဝယ်ပေးမယ်နော်ကိုတို့ဟုတ်လားသွားပြီးရောပြီးရောကြောင်လေးကြိုက်တယ်ဒီနှစ်ခွေးလည်းဒီကိုဟာပဲပါတော့ဝဲအပိုက်ချက်တူတယ်လားကြောင်လာတယ်နော်ဒီမှာညို့ဟမ်ရမ်းလာရော Okay ကြည့်မယ်ကြည့်မယ်ဒါလေးတွေစိတ်ဝင်စားတယ်ပြန်ကြိုက်တယ်နော်တထောင်နေနေပေးထားတာလားဟာအခုအခုဘလာလာအခုလက်ရှိဘလာလာစီးခြင်းလဲထောင်ကြိုက်တာကိုထောင်ထောင်တထောင်လောက်ထောင်ဟာလောက်စီးကျင်လာတယ်ထောင်နီးနီးပေးထားလို့ပါနော်နာလုံးဝရှင်းပါတယ်ဗျာနာလုံးဝရှင်းပါတယ်ဗျာနော်ထောင်တော့တထောင်တော့မပြီးတထောင်တော့ဆိုစီးပါဘူชวนเนี่ยเสร็จแล้วดีกว่าเราปูไฉ่นะเนาะดูမျိုးฉีดาปูไฉ่นะอะแล้วชวนบ่เว้ยอ่ะโอเคตอนนี้จริงๆประทานลงมาสักนะ